ܒܩܬ ܡܪܢ ܝܫܘܥ ܡܫܝܚܐ ܩܕ ܐܕܝܘܡ ܒܟܠܝܐ ܝܘܚ ܠܐܟܐ ܒܡܚܝܠܘܬܢ، ܩܕ ܡܟܡܠܚ ܠܐܢܝ ܐܪ̈ܙܐ ܐܠܗܝ̈ܐ ܕܗܘܝ ܩܐ ܚܘܣܝܐ ܕܓܢܗ̈ܢ ܘܚܛܝܬ̈ܢ ܒܕܐܗܐ ܝܘܡܐ ܕܚܕܒܫܒܐ ܕܝܠܗ ܒܗܘܝܐ، ܚܕܒܫܒܐ ܕܐܫܬܐ ܕܫܠܝܚ̈ܐ. ܘܩܕܡܝܬܐ ܒܬ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕܐ ܕܐܕܝܘܡ ܡܘܕܟܪܐ ܠܢ ܫܡܢܝܗܝ ܓܘ ܐܪܙܐ ܐܠܗܝܐ. ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܟܐܢܬ̈ܐ ܘܥܡ ܙܕܝܩ̈ܐ ܘܥܡ ܙܕܝܩܬ̈ܐ ܘܐܢܝ ܕܝܢܐ ܡܘܬܝ̈ܐ ܓܘܗ، ܡܪܝܐ ܒܣܡ ܠܗܘܢ. ܐܕܝܘܡ ܐܘܢܓܠܝܘܢ ܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܡܫܚܕܬܐ ܕܠܘܩܐ، ܠܘܩܐ ܐܣܝܐ ܝܢ physician ܝܢ ܝܗܘܐ ܕܘܟܬܘܪ، ܩܦܠܐܘܢ 12. ܘܐܗܐ ܩܦܠܐܘܢ ܝܗܘܐ 12 ܐܝܟ ܕܐܡܝܪܝ ܡܢ ܓܪܓܐ ܕ54 ܗܠ 59 ܩܕ ܡܪܢ ܫܪܘܝܐ ܝܠܗ ܟܪܘܙܘܬܐ ܕܝܗ، ܩܕ ܡܢܕܝ ܩܕܡܝܐ ܒܐܡܪܐ ܝܠܗ، ܐܝܢܐ ܐܚܬܘܢ ܡܢ ܓܢܘܟܘܢ ܩܡܘ ܗܩܘܬܐ ܝܢ ܕܘܙܘܬܐ ܠܐ ܝܬܘܢ ܒܕܝܢܐ؟ ܣܒܒ ܐܢܬ ܐܝܡܢ ܒܪܚܫܐ ܝܘܬ ܡܢ ܕܗܘ ܕܫܟܐ ܝܠܗ ܥܠܘܟ، خصم ܕܝܘܟ، ܓܪܓ ܩܕ ܦܪܩܬ ܡܢܗ ܡܢ ܩܕܡ ܕܗܘ ܠܒܠ ܠܘܟ ܠحاكم، ܘحاكم ܒܬ ܫܦܝ ܠܘܟ ܒܐܝܕܐ ܕقاضي، ܘقاضي ܒܬ ܪܦܝ ܠܘܟ ܒܐܝܕܐ ܕܚܕ حاكم ܐܚܪܢܐ ܩܕ ܦܝܫܬ ܕܪܝܐ ܓܘ ܒܝܬ ܐܣܝܪ̈ܐ. ܘܐܡܪܐ ܝܠܗ ܛܘܦܣܐ ܒܐܡܪܐ ܐܠܘܟܘܢ، ܐܠܘܟ ܠܐ ܦܠܛܬ ܡܢ ܬܡܐ ܗܠ ܝܗܒܬ ܠܗ ܗܘ ܙܘܙܐ ܐܚܪܝܐ. ܡܢ ܩܕܡ ܕܗܡܙܡܢ ܒܣ ܕܐܗܐ، ܐܢܢܩܝܬܐ ܝܠܗ ܩܕ ܝܕܥܚ ܟܠܢ ܩܕ ܐܗܐ ܝܠܗ ܩܦܠܐܘܢ 12 ܐܢܐ ܗܡܙܘܡܐ ܝܘܢ، ܝܥܢܝ إصحاح 12 ܗܡܙܘܡܐ ܡܢ ܓܘܗ. ܐܝܢܐ ܐܢ ܓܫܩܚ ܠܩܦܠܐܘܢ ܡܢ ܩܕܡ ܡܢܗ ܕܝܠܗ 11، ܒܬ ܚܙܚ ܪܒܐ ܡܢܕܝܢ̈ܐ ܡܪܢ ܡܠܘܦܐ ܝܠܗ ܬܡܐ، ܘܦܪܝܫܐܝܬ ܩܕ ܡܪܢ ܥܒܪܐ ܝܠܗ ܓܘ ܚܕ ܕܘܪܫܐ ܡܢ ܣܦܪ̈ܐ ܘܦܪ̈ܝܫܐ، ܐܝܟ ܕܗܡܫܐ ܐܝܬ ܗܘܐ ܠܗ ܐܗܐ ܟܬܪܐ، ܐܗܐ مشكلة. ܣܦܪ̈ܐ ܘܦܪ̈ܝܫܐ ܓܪܒܝ ܗܘܘ ܗܡܫܐ ܩܕ ܡܚܙܝ ܗܘܘ ܩܕ ܐܢܝ ܝܗܘܘ ܨܦܝܝ ܐܢܫ̈ܐ، ܘܓܪܒܝ ܗܘܘ ܩܕ ܐܡܪܝ ܗܘܘ ܩܕ ܐܚܪܢܐ ܐܚܬܘܢ ܠܐ ܝܬܘܢ ܨܦܝܝ ܐܢܫ̈ܐ. ܒܘܬ ܕܐܝܡܢ ܒܚܙܝܐ ܝܘܚ ܓܘ ܩܦܠܐܘܢ 11، ܐܡܪܐ ܝܠܗ ܚܕ ܐܢܫܐ ܡܢ ܦܪ̈ܝܫܐ، فريسيين، Pharisees، ܚܕ ܐܢܫܐ ܒܟܝܕܐ ܝܠܗ ܩܐ ܡܪܢ. ܘܐܝܡܢ ܒܟܝܕܐ ܝܠܗ ܩܐ ܡܪܢ، ܡܒܝܘܢܐ ܥܝܢܗ ܝܠܗ ܠܡܫܝܚܐ. ܣܒܒ ܥܕܬܐ ܕܐܝܬ ܗܘܐ ܓܘ ܝܗܘܕܝ̈ܐ، ܩܕܡ ܟܝܕ ܠܘܟ ܚܕ ܐܢܫܐ ܓܪܓ ܩܕܡܝܬܐ ܐܝܕܘܟ ܚܠܛ ܠܗܘܢ، ܘܚܪܬܐ ܒܬ ܐܬܝܬ ܠܣܘܦܪܐ ܩܕ ܐܟܠܬ. ܡܫܝܚܐ ܗܘ ܫܘܠܐ ܠܐ ܝܠܗ ܒܥܒܕܗ. ܘܐܝܡܢ ܡܫܝܚܐ ܗܘ ܫܘܠܐ ܠܐ ܝܠܗ ܒܥܒܕܗ، ܗܘ ܐܢܫܐ ܕܝܗܘܐ ܟܝܕܗ ܕܝܗܘܐ ܡܢ ܕܐܢܝ فريسيين ܘܥܓܒ ܠܗ ܒܝܗ. ܕܐܟܝ ܡܫܝܚܐ ܐܗܐ ܫܘܠܐ ܠܐ ܝܠܗ ܒܥܒܕܗ، ܕܐܟܝ ܐܝܕܗ ܠܐ ܝܠܗ ܚܠܘܠܐ؟ ܘܡܪܢ ܕܝܠܗ ܐܠܗܐ ܕܥܠ ܟܠ، ܘܝܕܘܥܐ ܕܟܠ ܡܢܕܝ، ܘܝܕܥ ܓܘ ܠܒܘ̈ܬܐ ܕܒܪܢܫܐ ܡܘ ܐܝܬܢ، ܟܕ ܐܗܐ ܐܢܫܐ ܟܝܕܗ ܝܠܗ ܩܐ ܚܕ ܪܡܫܐ، ܐܝܢܐ ܣܒܒ ܡܫܝܚܐ ܟܣܠܗ ܡܫܦܪܬܐ ܠܝܬܢ، ܚܙܝܬܐ ܕܦܬܐ ܟܣܠܗ ܠܝܬܢ. Immediately، ܗܪ ܒܕܗܝ ܥܕܢܐ ܡܫܝܚܐ ܐܡܝܪܗ ܩܐ ܕܝܗ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܐܚܬܘܢ ܦܪ̈ܝܫܐ ܚܙܝܢ̈ܐ ܕܦܬܘ̈ܬܐ، ܚܙܝܢ̈ܐ ܕܦܬܘ̈ܬܐ، مراؤون، hypocrites. ܐܚܬܘܢ ܓܪܒܝܬܘܢ ܩܕ ܩܡ ܬܪܥܐ ܡܚܙܝܬܘܢ ܝܠܗ ܨܦܝܐ، ܐܝܢܐ ܡܢ ܓܘܐ ܟܠ ܡܢܕܝ ܝܠܗ ܠܐ ܕܟܝܐ. ܓܪܒܘܢ ܐܡܪܐ ܗܘ ܡܢܕܝ ܕܝܠܗ ܓܘܢܝܐ ܕܐܟܝ ܡܘܢ ܝܠܗ، ܗܘ ܕܩܡ ܬܪܥܐ ܒܬ ܗܘܐ ܕܟܝܐ. ܡܘܕܝ ܡܫܝܚܐ ܒܥܐ ܡܠܦ ܩܐ ܕܐܗܐ؟ ܒܥܐ ܡܠܦ ܩܐ ܕܝܢ ܩܕ ܐܚܢܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܐܢܢܩܝܬܐ ܝܠܗ ܡܢ ܓܘ ܕܒܪܢܫܐ، ܠܒܘ̈ܬܢ ܩܕ ܗܘܝ ܕܟܝ̈ܐ، ܐܝܢܐ مظهر ܕܝܢ ܩܐ ܡܫܝܚܐ ܠܐ ܝܠܗ ܐܢܢܩܝܐ. ܩܐ ܒܘܬ ܕܐܗܐ تكملة ܕܐܗܐ ܡܢܕܝ، ܡܒܝܘܢܐ ܚܕ ܕܘܪܫܐ ܝܠܗ ܗܠܐ ܓܘܪܐ ܒܝܠ ܡܪܢ ܒܝܠ ܕܐܢܝ ܦܪ̈ܝܫܐ، تكملة ܕܝܗ ܒܪܚܫܐ ܝܘܚ ܓܘ ܩܦܠܐܘܢ 12، ܓܘ ܦܪܩܬܐ ܕܓܪܓܐ ܐܚܪܝܐ ܡܢ 54 ܗܠ 59. ܡܫܝܚܐ ܐܗܐ ܒܐܡܪܐ ܝܠܗ ܩܐ ܐܢܫ̈ܐ ܘܩܐ ܣܦܪ̈ܐ ܘܦܪ̈ܝܫܐ، ܣܒܒ ܐܡܪܐ ܚܕ جماعة ܪܒܐ ܓܘܪܬܐ ܝܗܘܐ، ممكن ܐܠܦ̈ܐ ܕܐܢܫ̈ܐ ܝܬܝܒܐ ܝܢܐ ܡܨܝܘܬܐ ܝܢܐ ܠܡܫܝܚܐ. ܡܪܢ ܒܐܡܪܐ ܝܠܗ ܩܐ ܕܝܗܝ، ܐܚܬܘܢ ܦܬܐ ܕܫܡܝܐ ܘܕܐܪܥܐ ܟܐ ܝܕܥܝܬܘܢ ܝܠܗ. ܝܥܢܝ، ܐܝܡܢ ܕܚܙܐ ܠܘܟܘܢ ܐܡܪܐ ܥܝܒܐ ܒܙܪܩܐ ܡܢ ܡܥܪܒܐ، ܝܥܢܝ ܡܢ غرب، ܗܪ ܒܕܗܝ ܥܕܢܐ ܟܐ ܐܡܪܝܬܘܢ ܡܛܪܐ ܒܬ ܐܬܝܐ. ܓܘ ܐܘܪܫܠܡ، البحر الأبيض المتوسط، ܩܝܡܐ ܗܘܐ ܥܝܒܐ، ܟܐ ܓܫܩܝ ܗܘܘ ܒܝܗ، ܚܪܝܫܐ ܒܬ ܐܡܪܝ ܗܘܘ ܡܛܪܐ ܒܬ ܐܬܝܐ. ܘܟܐ ܗܘܐ ܐܗܐ ܡܢܕܝ. ܘܐܝܡܢ ܦܘܚܐ ܬܝܡܢܐ، جنوب ܡܚܐ، ܟܐ ܐܡܪܝܬܘܢ ܚܡܐ ܒܬ ܗܘܐ، ܘܟܐ ܗܘܐ ܐܗܐ. ܝܐ ܚܙܝܢ̈ܐ ܕܦܬܘ̈ܬܐ، ܝܐ ܡܫܦܪ̈ܢܐ، ܕܐܟܝ ܦܬܐ ܕܐܪܥܐ ܘܫܡܝܐ ܒܝܕܥܝܐ ܝܬܘܢ ܦܪܫܝܬܘܢ، ܐܝܢܐ ܐܗܐ ܙܒܢܐ ܕܐܟܝ ܠܐ ܝܬܘܢ ܒܦܪܫܐ؟ ܐܝܢܐ ܩܡܘܕܝ ܡܢ ܓܢܘܟܘܢ ܗܩܘܬܐ ܠܐ ܝܬܘܢ ܒܕܝܢܐ؟ ܡܫܝܚܐ ܡܘ ܒܥܐ ܐܡܪ؟ ܘܐܕܝܘܡ ܐܗܐ ܡܢܕܝ ܠܐ ܝܗܘܐ ܐܚܟܝ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܘܩܐ ܐܢܫ̈ܐ ܕܐܘܪܫܠܡ 2000 ܫܢ̈ܐ ܡܢ ܩܕܡ ܐܕܝܐ. ܐܕܝܘܡ ܐܗܐ ܡܢܕܝ ܡܫܝܚܐ ܩܐ ܕܝܢ ܒܐܡܪܐ ܝܠܗ. ܩܕ ܒܚܙܝܐ ܝܘܚ ܐܢܐ ܘܐܢܬܝ ܐܝܡܢ ܕܩܝܡܚ ܩܝܕܡܬܐ، ܒܥܝܚ ܝܕܥܚ ܗܘܐ ܕܐܟܝ ܝܠܗ، immediately ܒܬ ܓܪܒܚ ܥܒܪܚ ܓܘ iPhone ܕܝܢ ܝܢ Samsung ܕܝܢ، ܒܬ ܐܙܠܚ ܠweather، ܒܬ ܐܙܠܚ ܠطقس ܡܘܕܝ ܝܠܗ، ܒܬ ܚܙܚ ܥܝܒܬܐ ܝܢܐ، ܡܛܪܐ ܝܠܗ، ܗܘ ܡܢܕܝ ܟܐ ܗܘܐ. ܐܝܟ ܕܝܢܐ ܒܐܡܪܐ، ܐܝܟ ܕܝܠܗ ܦܝܫܐ ܡܘܬܒܐ ܓܘ iPhone ܕܝܢ، ܗܘ ܡܢܕܝ ܬܡܘܡܐ ܝܠܗ. ܐܘܦ technology ܕܐܕܝܘܡ، ܐܘܦ ܙܒܢܐ ܕܐܕܝܘܡ، ܟܠ ܡܢܕܝ ܒܝܕܥܝܐ ܝܢܐ ܒܣ ܗܘܝܐ ܝܠܗ ܗܘܐ ܒܬ ܗܘܐ ܗܘܐ، ܒܐܬܝܐ ܝܠܗ ܬܠܓܐ ܒܬ ܐܬܐ ܬܠܓܐ. ܟܠ ܡܢܕܝ ܒܪܢܫܐ ܐܕܝܘܡ ܝܘܡܐ ܒܝܕܥܝܐ ܝܠܗ، ܒܝܕܥܝܐ ܝܠܗ ܗܘܐ، ܒܝܕܥܝܐ ܝܠܗ ܣܩܠܐ، ܐܕܝܘܡ ܡܫܟܘܚܐ ܝܢܐ ܓܘ ܫܡܝܐ ܕܫܡܝܐ ܫܡܫܐ ܪܒܐ، ܦܠܝܛܐ ܪܒܐ، ܟܘܟܒ̈ܐ ܪܒܐ، ܟܠ ܡܢܕܝ ܒܐܡܪܐ ܝܢܐ ܕܘܙ ܝܠܗ ܒܗܘܝܐ. ܐܝܢܐ ܝܐ ܪܒ، ܐܢܐ ܘܐܢܬܝ ܒܝܕܥܝܐ ܝܘܚ ܓܘ iPhone ܕܝܢ، ܒܝܕܥܝܐ ܝܘܚ ܟܠ ܡܢܕܝ ܕܐܝܬܢ ܓܘ ܗܘܐ، ܓܘ ܚܝܘܬܐ، ܓܘ ܕܘܢܝܐ، ܓܘ news. ܐܝܢܐ ܕܐܟܝ ܐܢܐ ܘܐܚܬܘܢ ܘܥܠܡܐ ܐܕܝܘܡ ܠܐ ܝܠܗ ܦܪܫܐ ܒܘܬ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ، ܕܐܟܝ ܠܐ ܝܘܚ ܒܝܕܥܝܐ ܝܫܘܥ ܡܫܝܚܐ؟ ܕܐܟܝ ܟܠܗ ܕܘܢܝܐ ܒܝܕܥܝܐ ܝܠܗ technology، ܒܝܕܥܝܐ ܝܠܗ ܡܘ ܐܝܬܢ ܓܘ ܫܡܝܐ ܕܫܡܝܐ، ܐܝܢܐ ܒܣܪܒܐ ܝܢܐ ܠخالق الكل ܕܝܠܗ ܝܫܘܥ ܡܫܝܚܐ. ܡܪܢ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܒܐܡܪܐ ܝܠܗ ܩܐ ܕܝܗܝ، ܕܐܟܝ ܐܚܬܘܢ ܒܝܕܥܝܐ ܝܬܘܢ ܡܛܪܐ ܒܬ ܗܘܐ ܘܚܡܐ ܒܬ ܗܘܐ، ܐܝܢܐ ܐܢܐ ܕܝܘܢ ܟܠܝܐ ܓܘܘܟܘܢ، ܕܝܘܢ ܐܠܗܐ متجسد، ܕܝܘܢ ܗܘ ܐܠܗܐ ܕܟܐ ܣܓܕܝ ܗܘܘ ܠܗ ܒܒܘ̈ܬܘܟܘܢ ܐܒܪܗܡ ܘܐܝܣܚܩ ܘܝܥܩܘܒ، ܐܢܐ ܝܘܢ ܗܘ ܐܠܗܐ ܕܟܠܝܐ ܝܘܢ ܩܡ ܕܝܘܟܘܢ، ܘܠܒܝܫܐ ܝܘܢ ܐܢܫܘܬܐ، ܡܝ̈ܬܘܟܘܢ ܩܡ ܡܚܝܢ ܠܗܘܢ، ܣܡܝܘܟܘܢ ܩܡ ܝܗܒܢ ܠܗܘܢ ܚܙܝܬܐ، ܟܪܘܟܘܢ ܝܗܒ ܠܝ ܩܐ ܕܝܗܝ ܫܡܥܬܐ، ܐܢܝ ܕܝܗܘܘ ܣܩܛ̈ܐ ܓܘܘܟܘܢ ܫܒܩ ܠܝ ܩܕ ܓܘܓܝ، ܝܡܐ ܕܝܗܘܐ ܒܫܝܫܐ ܐܢܐ ܩܡ ܡܫܬܩܢ ܠܗ. ܕܐܟܝ ܫܡܝܐ ܘܐܪܥܐ ܒܝܕܥܝܐ ܝܬܘܢ ܡܛܪܐ ܒܬ ܗܘܝܐ ܘܦܘܚܐ ܒܬ ܗܘܐ، ܐܝܢܐ ܠܐ ܝܬܘܢ ܒܝܕܥܝܐ ܩܕ ܐܢܐ ܝܘܢ ܐܠܗܐ؟ ܐܢ ܠܐ ܬܘܒܝܬܘܢ، ܕܐܟܝ ܠܐ ܝܬܘܢ ܒܝܕܥܝܐ ܩܕ ܕܥܪܝܬܘܢ ܠܟܣܠܝ؟ ܕܐܟܝ ܠܐ ܝܬܘܢ ܒܝܕܥܝܐ ܩܕ ܦܚܠܢܘܟܘܢ ܡܢ ܚܛܝܬܘܟܘܢ، ܓܪܓ ܕܥܪܝܬܘܢ ܡܢ ܥܘܠܐ ܕܝܘܟܘܢ؟ ܟܠ ܡܢܕܝ ܒܝܕܥܝܐ ܝܗܘܐ ܝܗܘܕܝ̈ܐ، ܪܒܐ ܒܠܕ ܝܗܘܐ. ܘܐܕܝܘܡ ܙܐ ܐܝܟ ܕܐܡܝܪܝ، ܐܘܦ ܥܠܡܐ ܕܝܢ ܒܝܕܥܝܐ ܝܠܗ. ܟܠ ܡܢܕܝ ܒܝܕܥܝܐ ܝܘܚ. ܟܠ ܡܢܕܝ ܒܚܙܝܐ ܝܘܚ ܩܡ ܥܝܢܢ، ܐܢ ܝܠܗ ܓܘ TV، ܐܢ ܝܠܗ ܓܘ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܡܢܐ ܡܢܢ ܒܦܪܫܐ ܝܠܗ ܡܢܕܝ ܕܪܙܝܐ ܕܡܪܝܐ؟ ܐܡܢܐ ܡܢܢ ܒܦܪܫܐ ܝܠܗ ܥܒܕ ܗܘ ܡܢܕܝ ܕܫܦܝܪ ܩܡ ܐܠܗܐ؟ ܒܚܙܝܐ ܝܘܚ ܟܠ ܡܢܕܝ ܒܝܕܥܝܐ ܝܘܚ، ܐܝܢܐ ܪܚܩܐ ܒܪܚܩܐ ܝܘܚ ܝܘܡ ܩܐ ܝܘܡ ܡܢ ܡܪܝܐ ܐܠܗܐ. ܩܐ ܒܘܬ ܕܐܗܐ ܡܪܢ ܒܐܡܪܐ ܝܠܗ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܘܩܐ ܐܢܫ̈ܐ ܕܕܝܓܗ، ܘܐܕܝܘܡ ܙܐ ܩܐ ܕܝܢ. ܣܒܒ تكملة ܕܐܗܐ ܝܠܗ ܓܘ ܩܦܠܐܘܢ 13. ܒܐܡܪܐ ܝܠܗ، ܐܬܝܐ ܝܢܐ ܚܕܟܡܐ ܣܦܪ̈ܐ ܘܦܪ̈ܝܫܐ ܒܐܡܪܐ ܝܢܐ ܩܐ ܕܝܗ: ܡܪܢ، ܫܡܥ ܠܘܟ ܒܣ ܕܐܢܝ ܓܠܝܠܝ̈ܐ، جليليين، ܓܠܝܠܐ ܕܝܠܗ ܓܘ ܐܘܪܫܠܡ، ܗܝ ܡܕܝܢܬܐ ܕܡܪܢ ܕܝܚܝ ܗܘܐ ܙܐ ܓܘܗ. ܒܐܡܪܐ ܫܡܥ ܠܘܟ ܦܝܠܛܘܣ ܕܐܟܝ ܕܡܗ ܩܡ ܚܒܛ ܠܗ ܥܡ ܕܒܚ̈ܐ. ܡܪܢ ܒܐܡܪܐ ܝܠܗ ܩܡܘ ܐܢܝ ܐܢܫ̈ܐ ܓܠܝܠܝ̈ܐ ܒܘܫ ܚܛܝ̈ܐ ܝܗܘܘ ܡܢ ܟܠܗ ܩܕ ܗܕܟܐ ܐܬܐ ܠܗ ܒܪܝܫܗ؟ ܐܘܦ ܐܚܬܘܢ ܐܢ ܠܐ ܬܘܒܝܬܘܢ، ܐܝܟ ܕܝܗܝ ܒܬ ܐܬܝܐ ܒܪܝܫܘܟܘܢ. ܚܪܬܐ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ، ܡܘܕܝ ܒܘܬ ܕܐܢܝ 18 ܓܢܬ̈ܐ ܕܢܦܠ ܠܗ ܥܠܝܗܝ ܒܘܪܓܐ ܓܘ ܫܝܠܘܚܐ ܩܡ ܩܛܠ ܠܗܘܢ؟ ܒܚܫܒܐ ܝܬܘܢ ܐܢܝ ܒܘܫ ܝܗܘܘ ܚܛܝ̈ܐ ܡܢ ܟܠܗ ܐܢܫ̈ܐ ܕܒܥܒܪܐ ܓܘ ܐܘܪܫܠܡ؟ ܠܐ، ܐܝܢܐ ܒܐܡܪܐ ܝܘܢ ܩܐ ܕܝܘܟܘܢ، ܐܢ ܠܐ ܬܘܒܝܬܘܢ، ܐܘܦ ܐܚܬܘܢ ܐܝܟ ܕܝܗܝ ܒܬ ܬܠܩܝܬܘܢ. ܓܘ ܕܐܗܐ ܡܫܝܚܐ ܡܠܘܦܐ ܝܠܗ ܩܐ ܕܝܝ ܘܩܐ ܕܝܘܟ. ܩܕ ܐܚܢܢ ܕܝܘܚ ܒܚܝܐ ܓܘ ܕܐܗܐ ܥܠܡܐ، ܒܐܡܪܐ ܝܠܗ، ܐܝܟ ܐܢ ܒܚܫܐ ܝܘܬ ܡܢ خصم ܕܝܘܟ، adversary ܕܝܘܟ. خصم ܕܝܘܟ ܡܢܝ ܝܠܗ؟ ܚܕ ܐܢܫܐ ܗܘܐ ܠܗ ܫܟܝܐ ܐܠܘܟ، ܚܕ ܐܢܫܐ ܗܘܐ ܠܗ ܩܒܝܠܐ ܐܠܘܟ، ܡܢܝ ܝܠܗ خصم ܕܝܝ ܘܕܝܘܟ؟ ܝܕܥܝܬܘܢ ܡܢܝ ܝܠܗ؟ خصم ܕܝܝ ܘܕܝܘܟܘܢ ܝܠܗ ܗܡܙܡܢ ܕܐܠܗܐ، ܝܠܗ ܟܬܒܐ ܩܕܝܫܐ. ܩܕ ܐܝܡܢ ܒܩܪܝܐ ܝܘܚ، ܡܢܚܘܣܢ ܝܠܗ ܠܥܒܕܢ ܠܐ ܨܦܝܝ. ܠܐ ܡܢܚܣܢ ܠܦܘܠܚܢܢ ܛܒܐ، ܐܠܐ ܡܢܚܣܢ ܠܥܒܕܢ ܠܐ ܒܣܝܡܐ. ܗܘ ܝܠܗ خصم ܕܝܢ. ܒܐܡܪܐ ܐܝܡܢ ܒܚܫܐ ܝܘܬ ܡܢ ܕܐܗܐ خصم ܕܝܘܟ ܓܘ ܐܘܪܚܐ، ܝܥܢܝ ܟܡܐ ܕܐܢܬ ܝܘܬ ܚܝܐ، ܐܝܬܠܘܟ عمر، ܐܝܬܠܘܟ ܫܢ̈ܐ، ܐܝܬܠܘܟ ܚܝ̈ܐ ܕܡܪܝܐ ܝܗܒܠܗ ܩܐ ܕܝܘܟ، ܓܪܒ ܩܕ ܬܘܒܬ. ܒܐܡܪܐ ܓܪܒ ܟܡܐ ܕܡܨܬ ܦܪܩܬ ܡܢܗ. ܝܥܢܝ ܓܪܒ ܥܒܘܕ reconciliation ܡܢ ܐܠܗܐ، تصالحوا مع الله. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܣܙܓܪܘܢ ܥܡ ܐܠܗܐ. ܘܣܙܓܪܬܐ ܡܢ ܐܠܗܐ ܡܘܕܝ ܝܠܗ؟ ܝܥܢܝ ܡܫܝܚܐ ܒܥܐ ܐܡܪ ܩܐ ܕܐܢܝ ܦܪ̈ܝܫܐ ܘܩܐ ܕܝܝ ܘܩܐ ܕܝܘܟܘܢ، ܬܘܒܘܢ. ܬܘܒܚ ܟܠܢ. ܗܠ ܕܝܘܚ ܚܝ̈ܐ، ܬܘܒܚ ܡܢ ܐܘܪ̈ܚܬܢ. ܐܝܢܐ ܚܕ ܐܢܫܐ ܒܬ ܐܡܪ، ܩܡܘ ܐܢܐ ܡܘܢ ܥܒܝܕܐ؟ ܘܐܝܐ ܗܡܙܡܢ ܗܡܫܐ ܟܐ ܐܡܪܚ ܠܗ. ܘܝܕܥܬ ܐܝܡܢ ܕܐܡܝܪܘܟ ܐܗܐ ܗܡܙܡܢ، ܝܢ ܐܝܡܢ ܕܐܡܝܪܐ ܠܟ ܐܗܐ ܗܡܙܡܢ، ܩܡܘ ܐܢܐ ܡܘܢ ܥܒܝܕܐ، ܗܝ ܥܕܢܐ ܕܝ ܒܚܛܝܐ ܝܘܬ. ܗܝ ܥܕܢܐ ܕܝ ܩܕ ܐܢܬ ܚܛܝܬܐ ܒܥܒܕܐ ܝܘܬ. ܟܠ ܥܕܢܐ ܕܐܡܝܪܝ ܐܢܐ ܘܐܢܬ، ܘܐܢܬ ܕܝܘܬ ܝܬܝܒܬܐ ܠܐܟܐ، ܟܠ ܥܕܢܐ ܕܐܡܝܪܢ ܩܡܘ ܡܘ ܥܒܝܕܐ، ܕܥܡܘܢ ܗܝ ܥܕܢܐ ܥܒܝܕܐ ܝܘܚ. ܗܝ ܥܕܢܐ ܓܘ ܚܛܝܬܐ ܝܘܚ. ܐܝܢܐ ܟܠ ܥܕܢܐ ܐܢܐ ܘܐܚܬܘܢ، ܐܢ ܝܘܚ ܩܕܝܫ̈ܐ، ܓܪܓ ܐܡܪܚ ܝܐ ܡܪܝܐ ܡܪܚܡ ܥܠܢ، ܚܛܝ̈ܐ ܝܘܚ. ܚܛܝ̈ܐ ܝܘܚ. ܗܝܟ ܥܕܢܐ ܒܪܢܫܐ ܠܐ ܓܪܒ ܩܕ justify، ܡܟܫܦ ܠܗ ܓܢܗ، ܗܝܟ ܥܕܢܐ تبرير ܠܐ ܥܒܕ ܠܗ ܓܢܗ، ܣܒܒ ܐܚܟܝ ܚܕ ܡܨܐ ܕܝܗܒܠ ܠܢ ܗܝ تبرئة ܝܠܗ ܕܐܠܗܢ ܣܓܝܕܐ ܘܡܪܢ ܝܫܘܥ ܡܫܝܚܐ. ܗܝܟ ܥܕܢܐ ܠܐ ܐܡܪܬ ܩܐ ܓܢܘܟ ܩܕ ܐܢܐ ܨܦܝܝ ܐܢܫܐ ܝܘܢ. ܩܐ ܒܘܬ ܕܐܗܐ ܒܐܡܪܐ ܟܡܐ ܕܝܘܬ ܓܘ ܐܘܪܚܐ ܡܢܗ، ܝܥܢܝ ܟܡܐ ܕܐܝܬܠܘܟ ܚܝ̈ܐ، ܓܪܒ ܣܙܓܪ، ܥܒܘܕ ܬܪܥܘܬܐ ܡܢ ܐܠܗܐ، ܣܙܓܪ ܡܢ ܐܠܗܐ، ܬܘܒ ܩܡ ܐܠܗܐ. ܕܠܐ ܗܘ قاضي ܠܒܠ ܠܘܟ ܠܕܝܢܐ، الحاكم. ܗܘ حاكم ܡܢܝ ܝܠܗ؟ ܝܠܗ ܐܠܗܐ ܒܓܢܗ. ܘܗܘ ܒܬ ܣܦܝ ܠܘܟ ܒܐܝܕܐ ܕܓܒܝܐ. ܐܢܝ ܓܒܝ̈ܐ ܐܝܟ شرطة ܐܡܪܚ ܠܗܘܢ. ܗܘ ܓܒܝܐ ܡܢܝ ܝܠܗ؟ ܝܠܗ ܡܠܐܟܐ. ܒܬ ܫܩܠ ܠܗ ܓܢܘܟ ܒܐܡܪܐ ܒܬ ܕܪܝ ܠܘܟ ܓܘ ܒܝܬ ܐܣܝܪ̈ܐ، ܝܥܢܝ ܓܘ سجن، ܘܗܘ ܒܝܬ ܐܣܝܪ̈ܐ ܝܠܗ ܛܘܦܣܐ ܕܓܗܢܐ. ܐܠܗܐ ܒحاكم، ܐܠܗܐ ܒܬ ܦܩܕ ܩܐ ܡܠܐܟܗ، ܓܢܐ ܕܒܪܢܫܐ ܒܬ ܫܩܠ ܠܗ ܒܬ ܕܪܝ ܠܗ ܓܘ ܓܗܢܐ. ܒܐܡܪܐ ܝܠܗ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܠܐ ܦܠܛܬ ܡܢ ܬܡܐ ܗܠ ܝܗܒܬ ܠܗ ܗܘ ܙܘܙ̈ܐ ܐܚܪܝܐ. ܝܥܢܝ لأبد آبدين ܐܢܬ ܝܘܬ ܬܡܐ ܘܠܐ ܦܠܛܬ ܡܢ ܕܗܘ ܢܘܪܐ ܕܗܘܐ ܒܠܗܝܐ ܘܡܩܘܕܐ ܩܐ ܟܠܗ ܥܘܠ̈ܐ ܘܩܐ ܟܠ ܣܛܢܐ ܩܕܡܝܬܐ ܘܚܝܠܘ̈ܬܗ ܘܐܢܝ ܕܩܡ ܡܚܛܝ ܠܗ. ܒܣ ܡܘܚܒ̈ܝ، ܐܢ ܐܢܐ ܡܢܕܝܢ̈ܐ ܐܚܢܢ ܒܫܡܥܐ ܝܘܚ ܘܒܝܕܥܝܐ ܝܘܚ، ܘܒܝܕܥܝܐ ܝܘܚ ܙܒܢܐ، ܘܒܝܕܥܝܐ ܝܘܚ technology، ܘܒܝܕܥܝܐ ܝܘܚ ܟܠ ܡܢܕܝ ܕܝܠܗ ܩܘܘܡܐ ܓܘ ܥܠܡܐ، ܘܪܒܐ ܒܣܡܬܐ ܝܠܗ ܩܕ ܗܘܝ ܠܢ ܝܕܥܬܐ، ܗܘܝ ܠܢ ܢܣܝܢܐ، ܗܘܝ ܠܢ ܝܘܠܦܢܐ. ܫܟܪܚ ܐܠܗܐ ܩܐ ܕܐܢܝ ܕܒܣܝܩܐ ܝܢܐ ܠܣܗܪܐ. ܫܟܪܚ ܠܐܠܗܐ ܩܐ ܕܐܢܝ ܕܒܚܙܝܐ ܝܢܐ ܠܦܠܝܛܐ. ܣܒܒ ܐܗܐ حكمة ܝܠܗ ܡܢ ܡܪܝܐ. ܐܗܐ wisdom، ܐܗܐ ܥܩܠܕܪܘܬܐ، ܐܗܐ ܦܪܡܝܬܐ ܡܢ ܐܠܗܐ ܝܠܗ. ܐܝܢܐ ܐܝܡܢ ܕܒܪܢܫܐ ܐܡܪ ܩܕ حكمة ܕܓܢܝ ܝܠܗ، ܘܐܢܐ ܝܘܢ ܡܨܝܐ ܕܡܛܢ ܠܦܠܢ مريخ ܝܢ مشتري ܝܢ ܡܢܕܝܢ̈ܐ ܐܚܪ̈ܢܐ، ܐܝܡܢ ܕܝܕܥ ܠܗ ܩܐ ܓܢܗ ܩܕ ܗܘ ܒܥܩܠܕܪܘܬܐ ܕܓܢܗ ܒܥܒܕܐ ܝܠܗ، ܗܝ ܥܕܢܐ ܝܠܗ ܢܙܢܘܬܐ ܩܐ ܕܝܗ. ܝܠܗ ܣܒܒ ܒܐܡܪܐ ܝܠܗ ܥܩܠܕܪܘܬܐ ܕܐܗܐ ܥܠܡܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܢܙܢܘܬܐ ܠܓܒܐ ܕܐܠܗܐ. ܐܚܢܢ ܠܐ ܝܘܚ ܕܪܩܘܒܠ. ܪܒܐ ܒܣܡܬܐ ܝܠܗ ܩܕ ܗܘܝ ܠܢ ܝܕܥܬܐ، ܐܝܢܐ ܒܥܝܐ ܠܢ ܗܪ ܕܗܝ ܥܕܢܐ ܙܐ ܫܒܘܩ ܡܢ ܝܕܥܬܐ، ܩܕ ܝܕܥܚ ܠܒܪܘܝܢ، ܝܕܥܚ ܠܕܗܘ ܕܝܠܗ ܚܠܝܩܐ ܫܡܝܐ ܘܐܪܥܐ، ܘܬܘܒܚ ܩܡ ܕܝܗ. ܡܘܚܒ̈ܝ، ܟܡܐ ܕܐܝܬܠܢ ܥܕܢܐ ܓܘ ܕܐܢܝ ܚܝ̈ܐ، ܗܝܟ ܥܕܢܐ ܠܐ ܓܪܒܬ ܘܠܐ ܓܪܒܢ ܐܢܐ ܘܠܐ ܐܢܬ، ܗܝܟ ܥܕܢܐ guarantee ܩܐ ܚܝܢ ܠܐ ܝܗܒܚ. ܕܟܘܪܘܢ، ܐܢܐ ܚܘܫܒܐ ܕܥܒܪ ܐܢ ܗܘܐ ܓܘ ܚܕܐ ܡܟܪܘܙܐ ܝܘܢ ܗܘܐ. ܕܟܘܪܘܢ ܠܗܘ ܐܢܫܐ ܕܝܗܘܐ ܙܢܓܝܢ، ܗܕܟ ܐܝܬ ܗܘܐ ܠܗ ܙܘܙ̈ܐ، ܐܚܪܢܐ ܡܘܕ ܩܡ ܗܘܝ ܠܗ ܙܘܙ̈ܐ ܘܐܪ̈ܥܬܐ ܘܡܢܕܝܢ̈ܐ ܐܬܐ ܠܗܘܢ ܩܐ ܕܝܗ ܘܕܘܠܬܐ. ܡܘܕܝ ܫܘܪܐ ܠܗ ܬܚܡܘܢܐ ܩܐ ܓܢܗ؟ ܐܡܝܪܗ: ܝܐ ܓܢܝ، ܐܟܘܠ ܘܫܬܝ ܘܡܒܣܡ، ܐܝܬܠܟ ܪܒܐ ܡܢܕܝܢ̈ܐ ܡܘܬܒܐ ܠܗ ܩܐ ܙܒܢܐ. ܓܘܡܥ ܠܗ ܩܐ ܓܢܗ ܓܘ ܕܐܗܐ ܕܘܢܝܐ، ܐܝܢܐ ܗܝܟ ܡܢ ܕܐܢܝ ܠܐ ܚܙܐ ܠܗ. ܣܒܒ ܡܘܕܝ؟ ܫܩܠ ܠܗ ܫܘܗܪܐ ܒܘܬ ܓܢܗ، ܝܗܒܠ ܠܗ guarantee ܩܐ ܓܢܗ ܩܕ ܗܘ ܒܬ ܚܝܐ 100، 200، 300 ܫܢ̈ܐ. ܘܐܗܐ ܝܠܗ ܗܘ كبرياء ܕܒܫܒܩܐ ܝܠܗ ܐܢܐ ܘܐܚܬܘܢ ܗܝܟ ܥܕܢܐ ܠܐ ܬܚܡܢܚ ܒܘܬ ܣܥܬ ܕܫܢܝܬܢ ܡܢ ܕܐܗܐ ܥܠܡܐ. ܘܐܝܡܢ ܕܠܐ ܝܘܚ ܬܚܡܘܢܐ ܒܘܬ ܡܘܬܢ، ܗܝܟ ܥܕܢܐ ܬܘܒܐ ܠܐ ܬܘܒܚ. ܗܝܟ ܥܕܢܐ. ܗܘܝܡܘܢ ܚܬܪܓܡ. ܣܒܒ ܐܢܐ ܒܚܫܒܐ ܝܘܢ ܩܐ ܓܢܝ ܐܢܐ ܚܕ 90 ܫܢ̈ܐ، 100 ܫܢ̈ܐ ܒܬ ܚܝܢ. ܚܕ ܐܢܫܐ ܒܐܡܪ ܒܠܟܐ ܐܢܐ 120 ܒܬ ܚܝܢ. ܐܝܢܐ ܠܐ ܝܘܚ ܒܝܕܥܝܐ، ܕܐܟܝ ܟܠܝ ܗܡܙܘܡܐ، ܒܠܟܐ ܒܬ ܢܦܠܚ، ܒܬ ܐܙܠܚ ܓܘ ܪܩܕܐ. ܒܬ ܟܡܚ، ܒܬ ܐܙܠܚ. ܫܘܗܪܢ، كبرياء ܕܝܢ، ܠܐ ܬܘܒܬܢ ܩܡ ܐܠܗܐ، ܠܐ ܕܝܪܬܢ ܠܡܪܝܐ ܐܠܗܐ، ܡܢ ܚܛܝܬ̈ܢ ܩܕ ܦܝܫܚ ܦܘܚܠܐ، ܗܠ ܐܝܡܢ ܒܬ ܦܝܫܚ ܗܕܟܐ؟ ܗܠ ܐܝܡܢ ܒܬ ܗܘܚ ܓܘ ܥܘܠܐ ܒܚܝܐ؟ ܐܢܐ ܒܐܡܪܐ ܩܐ ܕܝܘܟܘܢ، ܚܣܝܘܟܘܢ، ܩܐ ܥܠܡܐ ܒܐܡܪܐ ܝܘܢ، ܟܠܗ ܐܕܝܘܡ، ܓܫܩܘܢ ܐܕܝܘܡ ܓܘ ܕܘܢܝܐ ܡܘܕܝ ܝܠܗ ܒܗܘܝܐ. ܓܫܩܘܢ ܡܘܚܒ̈ܝ، ܚܙܝܡܘܢ ܩܡ ܬܪܝ ܝܘܡܢ̈ܐ Spain، ܐܣܦܢܝܐ، ܐܬܡܐ ܒܥܐ ܠܗ ܡܝ̈ܐ ܠܒܘܠܐ ܗܘܐ ܬܠܬ ܝܡܐ، فيضانات ܕܠܬܝܡܐ. ܓܘ ܟܢܕܐ ܒܪܝܐ ܝܗܘܐ، ܐܝܟ ܕܝܗܘܐ ܒܐܡܪܐ، ܩܡܣܐ ܒܨܠܝܐ ܝܠܗ ܪܫ ܐܢܫ̈ܐ ܕܟܢܕܐ. ܚܠܘܒ ܒܨܠܝܐ ܝܠܗ ܓܘ ܐܬܪ̈ܘܬܐ ܐܚܪ̈ܢܐ. ܟܠ ܐܢܐ ܡܪܝܐ ܡܚܙܘܝܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ، ܩܐ ܕܪܘܫܘܢ ܠܓܢܘܟܘܢ. ܓܫܩܘܢ ܚܛܝܬܐ ܗܠ ܐܝܟܐ ܒܣܝܩܐ ܝܠܗ ܓܘ ܥܠܡܐ. ܓܫܩܘܢ ܠܟܝܢܐ ܕܒܪܢܫܐ ܟܡܐ ܒܪܚܩܐ ܝܠܗ ܡܢ ܐܠܗܐ. ܘܝܘܡ ܩܐ ܝܘܡ ܡܪܝܐ ܡܨܠܘܝܐ ܝܠܗ ܪ̈ܚܡܐ، ܘܪ̈ܚܡܐ ܒܝܗܒܐ ܝܠܗ ܩܐ ܒܪܢܫܐ، ܡܪܝܘܚܐ ܝܠܗ ܒܝܢܗ. ܐܚܢܢ ܗܡܫܐ ܟܐ ܐܡܪܚ ܩܡܘ ܚܕ ܐܢܫܐ ܚܛܝܐ، ܗܪ ܗܕܟܐ ܚܛܝܬ̈ܐ ܒܐܬܝܐ ܝܢܐ ܒܥܒܕܐ ܝܠܗ، ܚܕ ܐܢܫܐ ܠܐ ܨܦܝܝ ܝܠܗ، ܐܝܢܐ ܒܚܙܝܐ ܝܘܚ ܗܪ ܡܢܬܘܝܐ ܝܠܗ، ܡܢܬܘܝܐ ܝܠܗ، ܡܢܬܘܝܐ. ܡܘܚܒ̈ܝ، ܠܐ ܦܚܢܬ ܒܕܐܗܐ ܐܢܫܐ. ܠܐ ܓܫܩܬ ܠܕܐܗܐ ܐܢܫܐ، ܐܢܬ ܓܫܩ ܠܓܢܐ ܕܝܘܟ. ܣܒܒ ܐܠܗܐ ܠܕܐܗܐ ܐܢܫܐ ܚܛܝܐ ܡܪܝܘܚܐ ܝܠܗ ܒܝܢܐ ܕܝܗ. ܐܝܟ ܚܕ ܒܒܐ ܕܡܪܝܚ ܒܝܢܐ ܥܠ ܒܢܘܢ̈ܗ ܘܥܠ ܒܢܬ̈ܗ. ܗܕܟܐ ܡܪܝܐ ܐܕܝܘܡ ܡܪܝܘܚܐ ܝܠܗ ܒܝܢܗ ܥܠܢ. ܘܐܠܐ ܕܘܙܘܬܐ ܐܚܢܢ ܗܘܚ ܗܘܐ ܐܝܟ ܒܪܢܫܐ، ممكن ܐܚܢܢ ܩܘܕܡܐ ܒܬ ܥܒܕܚ ܗܘܐ ܕܝܘܢ ܩܕ ܕܘܢܝܐ ܦܪܩܐ ܗܘܐ ܟܠ ܟܠܢܐܝܬ. ܐܝܢܐ ܓܫܩܘܢ ܟܡܐ ܒܣܝܡܐ ܝܠܗ ܐܗܐ ܐܠܗܢ، ܕܒܐܡܪܐ ܝܠܗ ܣܙܓܘܪܘܢ ܡܢܝ. ܣܙܓܘܪܘܢ ܡܢܝ، ܬܝܡܘܢ ܕܥܘܪܘܢ ܟܣܠܝ. ܕܥܘܪܘܢ ܟܣܠܝ ܒܬ ܝܗܒܢܘܟܘܢ ܫܦܩܬ، ܒܬ ܦܚܠܢܘܟܘܢ. ܐܢ ܚܛܝܬܘܟܘܢ ܗܘܝ ܐܝܟ ܩܪܡܙ، ܚܘܪܐ ܒܬ ܥܒܕܢ ܠܗܘܢ. ܐܝܢܐ ܒܚܙܝܐ ܝܘܢ ܒܪܢܫܐ ܐܡܪܐ ܝܠܗ، ܡܪܐ ܠܝ ܫܘ ܗܡܙܡ ܟܐ. ܫܘ ܩܫܐ ܗܡܙܡ ܟܐ. ܝܥܢܝ ܡܘ ܟܬܒܐ ܩܕܝܫܐ، ܝܥܢܝ ܡܘ ܦܠܢ ܡܢܕܝ ܘܦܠܢ ܡܢܕܝ. ܐܢܫ̈ܐ ܕܫܘܩܢ ܝܢܐ ܕܘܟ ܒܚܡܪܐ ܘܙܘܙ̈ܐ ܐܝܬܠܢ ܘܒܘܣܡܐ ܘܒܘܣܡܐ ܕܢܩܒ̈ܐ ܘܒܘܣܡܐ ܕܫܬܝܬܐ ܘܒܘܣܡܐ ܕܓܝܓܪ̈ܐ ܘܒܘܣܡܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܐ ܝܠܗ ܐܢܫܐ ܐܟܘܠܐ ܘܫܬܝܐ ܘܡܒܣܡ ܡܬܐ. ܡܣܘܕܐ ܓܢܘܟ ܐܣܠܘ ܥܘܡܪܐ، ܫܡܥܬ ܠܘܟ ܚܕ ܬܪܝ ܗܡܙܡܝܬ̈ܐ ܐܦܣܩܘܦܐ ܩܡ ܐܡܪܘܟ ܡܘܚܘܟ ܫܝܫ ܠܗ ܘܕܥܪ ܣܩܝܕܐ ܠܚܝܘܟ، ܕܥܘܪ ܠܚܝܘܬܘܟ. ܐܢܝ ܡܢܕܝܢ̈ܐ ܣܛܢܐ ܟܐ ܙܪܥ ܠܗܘܢ ܓܘܢ. ܐܝܢܐ ܗܡܢܘܢ ܡܘܚܒ̈ܝ، ܟܠܗ ܡܢܕܝܢ̈ܐ ܕܡܪܝܐ ܡܚܙܘܝܐ ܝܠܗ، ܐܝܢܐ ܢܝܫܢܩܐ ܩܐ ܕܝܢ. ܐܝܢܐ ܒܪܢܫܐ ܠܐ ܝܠܗ ܒܪܓܫܐ ܠܓܢܗ. ܩܐ ܒܘܬ ܕܐܗܐ ܐܝܬ ܦܪܣܬ ܐܢܬ، ܐܝܬ ܠܘܟ ܦܪܣܬ ܐܢܬ، ܓܪܒ ܣܙܓܪ، ܕܥܘܪ، ܕܥܘܪ. ܐܕܝܘܡ ܩܕ ܚܬܡܢ ܗܡܙܡܬܝ، ܗܘ ܡܢܕܝ ܕܥܓܘܒܐ ܝܘܢ ܒܝܗ، ܓܘ ܕܐܗܐ ܙܒܢܐ ܕܐܚܢܢ ܐܬܐ ܠܢ ܓܘܗ، ܡܢ ܡܕܢܚܐ ܐܬܐ ܠܢ ܠܡܥܪܒܐ. ܟܕ ܐܚܢܢ ܝܘܚ ܗܘܐ ܓܘ ܥܝܪܩ ܘܣܘܪܝܐ ܘܠܒܢܢ ܘܐܝܪܢ، ܪܒܐ ܡܢܕܝ ܒܣܝܡܐ ܐܝܬ ܗܘܐ ܓܘܢ، ܐܝܢܝ ܕܐܕܝܘܡ ܬܠܝܩܐ ܝܠܗ ܡܢ ܓܘܢ. ܗܘ ܚܘܒܐ. ܚܘܒܐ ܕܫܒܒܘܬܐ، ܚܘܒܐ ܕܐܚܘܢܘ̈ܬܐ، ܚܘܒܐ ܕܚܙܡܢ̈ܐ، ܚܘܒܐ ܕܚܕ ܚܫܬܐ ܟܣ ܕܗܘ ܐܚܪܢܐ. ܐܕܝܘܡ ܐܢܫ̈ܐ ܬܪܝ ܒܕܒܪܐ ܝܢܐ. ܐܕܝܘܡ ܡܚܒܪܬ ܩܐ ܚܕ ܐܢܫܐ ܒܥܝܬ ܐܙܠܬ ܟܣܠܗ ܒܕܪܐ ܩܡ ܡܗܓܬ ܩܕ ܠܐ ܐܙܠܬ ܟܣܠܗ. ܒܪܢܫܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܒܙܒܢܐ ܐܚܪܝܐ ܒܬ ܗܘܝ ܡܚܒܢ̈ܐ ܕܓܢܗ، ܡܚܒܢ̈ܐ ܕܙܘܙܐ. ܐܕܝܘܡ ܪܒܐ ܡܢܢ ܗܕܟܐ ܝܘܚ ܗܘܝܐ، ܠܐ ܒܥܝܚ ܚܙܚ ܦܬܐ ܕܐܢܫܐ. ܘܒܪܫ ܕܐܢܝ ܒܣܢܝܐ ܚܕ ܩܐ ܕܗܘ ܐܚܪܢܐ. ܘܒܪܫ ܕܐܢܝ ܚܕ حقد ܠܕܗܘ ܐܚܪܢܐ. ܒܪܫ ܕܐܢܝ ܐܚܘܢܐ ܡܢ ܐܚܘܢܐ ܠܐ ܗܡܙܘܡܐ. ܒܪܫ ܕܐܢܝ ܚܙܡܢ̈ܐ ܚܕ ܡܢ ܕܗܘ ܐܚܪܢܐ ܠܐ ܗܡܙܘܡܐ. ܟܪܝܒܐ، ܩܡܘܕܝ ܟܪܝܒܐ؟ ܬܡܘܢ ܐܢܐ ܝܕܥܬ ܥܒܕ ܠܗ ܒܪܘܢܗ ܩܡ ܡܓܘܪܗ ܩܐ ܕܝܝ ܠܐ ܟܕ ܠܗ، ܗܡܢ ܡܐܝ ܐܢܐ ܠܐ ܐܙܠܢ ܬܡܐ. ܐܢܐ ܥܓܒܢ ܩܐ ܓܢܝ ܝܡܪܢ ܐܢܐ ܡܘܕܝ ܡܫܝܚܝܐ ܝܘܢ؟ ܕܐܟܝ ܗܕܟܐ ܐܢܐ ܐܗܐ ܡܫܝܚܝܘܬܐ ܝܠܗ ܓܘܢ؟ ܫܡܐ ܝܘܢ مدعي ܩܕ ܐܢܐ ادعاء ܥܒܕܢ ܩܕ ܡܫܝܚܝܐ ܝܘܢ، ܐܝܟ ܕܐܡܝܪܗ ܡܫܝܚܐ ܩܐ ܕܝܝ ܐܕܝܘܡ، hypocrites ܝܬܘܢ ܐܚܬܘܢ. ܡܪܘܝܢ ܝܬܘܢ، ܚܙܝܢ ܦܬܘܬܐ ܝܬܘܢ، ܝܥܢܝ ܡܘܬܒ قناع، ܐܢܐ ܡܘܬܒܐ ܝܘܢ ܚܕ قناع، ܦܬܝ ܒܚܙܝܐ ܝܬܘܢ ܚܕ ܦܨܠܐ ܝܢܐ ܡܢ ܓܘܝ ܚܕ ܡܢܕܝ ܐܚܪܢܐ ܝܘܢ. ܠܐ ܗܘܚ ܗܕܟܐ ܡܘܚܒ̈ܝ. ܡܘܕܝ ܝܠܗ ܐܗܐ، ܐܢܐ ܠܐ ܝܘܢ ܦܪܡܘܝܐ ܘܚܕ ܚܣܢܝܬܐ ܕܚܕ ܩܐ ܕܗܘ ܐܚܪܢܐ. ܘܗܠ ܕܗܘ ܝܘܡܐ ܕܒܡܝܬܐ ܝܠܗ، ܐܚܘܢܐ ܡܢ ܐܚܘܢܐ ܠܐ ܗܡܙܘܡܐ. ܘܐܝܡܢ ܕܐܚܘܢܗ ܡܐܬ، ܝܢ ܝܡܗ ܐܝܡܢ ܕܡܝܬܐ، ܒܫܢ̈ܐ ܠܐ ܝܠܗ ܗܡܙܘܡܐ ܡܢܗ، ܐܙܠ ܐܝܕܗ ܡܚܝ ܠܗ ܨܢܕܘܩܐ ܕܝܡܗ ܝܢ ܨܢܕܘܩܐ ܕܐܚܘܢܗ. ܐܚܪܢܐ ܡܚܝ ܠܗ 700 ܓܗ̈ܐ ܐܝܕܗ ܚܙܘ ܨܢܕܘܩܐ. ܗܘ ܠܐ ܒܓܘܘܒ ܠܘܟ ܘܠܐ ܒܓܘܘܒ ܠܘܟ. ܡܘܕܝ ܝܠܗ ܐܗܐ ܡܢܕܝ ܝܠܗ ܓܘܢ ܕܝܠܗ ܒܫܒܩܢ ܩܕ ܕܥܪܚ ܡܓܕ مصالحة ܥܒܕܚ ܡܢ ܐܠܗܐ ܡܢ ܚܕ ܕܗܘ ܐܚܪܢܐ. ܣܒܒ ܐܢ ܐܢܐ ܣܘܙܓܪܝ ܡܢ ܐܠܗܐ ܡܢܘܟ ܒܬ ܣܙܓܪܢ. ܐܘܦ ܐܢ ܣܢܬ ܠܝ، ܐܘܦ ܐܢ ܠܐ ܥܒܕܚ ܦܪܡܝܬܐ ܡܢ ܐܘܕܠܐ، ܒܠܟܐ ܠܐ ܚܒܛܚ ܐܘܕܠܐ، ܐܝܢܐ ܠܐ ܣܢܢܘܟ. ܣܒܒ ܡܫܝܚܐ ܒܬ ܗܘܐ ܒܚܝܐ ܓܘܘܟ، ܡܫܝܚܐ ܒܬ ܗܘܝܐ ܒܚܝܐ ܓܘܟ، ܒܚܝܐ ܓܘܘܟܘܢ. ܣܙܓܪܢ ܡܘܚܒ̈ܝ. ܘܐܕܝܘܡ ܒܨܠܘܬܐ ܕܩܕܝܫܐ ܡܪܝ ܩܘܪܝܩܘܣ، ܐܕܝܘܡ ܠܝܛܐ ܝܡܗ، ܕܝܗܘܐ ܓܘ ܬܠܬ ܫܢ̈ܐ ܩܘܒܠ ܠܗ ܣܗܕܘܬܐ. ܗܪ ܗܕܟ ܙܐ ܒܨܠܘܬܐ ܕܩܕܝܫܐ ܡܪܝ ܝܘܣܦ. ܗܠܒܬ ܐܚܢܢ ܐܝܡܢ ܒܐܡܪܐ ܝܘܚ ܓܘ ܕܐܗܐ ܣܘܢܗܕܘܣ ܕܝܢ ܩܕ، ܝܥܢܝ ܡܪܝ ܝܘܣܦ ܩܕܝܫܐ، ܡܪܝ ܝܘܣܦ ܝܠܗ ܩܕܝܫܐ. ܚܙܝܐ ܚܕ ܥܓܘܒܝܬܐ ܡܢܗ، ܒܙܒܢܐ ܕܝܠܗ ܥܒܝܕܗ، ܒܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܟܕ ܗܘܝܐ ܝܠܗ ܚܕ ܡܛܪܦܘܠܝܛܐ ܓܘ ܥܕܬܐ، ܒܕܒܚܬܐ ܕܓܢܗ ܡܢ ܙܒܢܐ ܕܡܪܝ ܒܢܝܡܝܢ، ܚܙܝܐ ܝܠܗ ܩܛܠܐ ܕܡܪܝ ܒܢܝܡܝܢ، ܚܙܝܐ ܝܠܗ ܩܛܠܐ ܕܡܪܝ ܐܝܫܝ ܫܡܥܘܢ ܢܘܗܪܐ ܥܠܘܗ. ܒܕܗܝ ܥܕܢܐ ܙܐ ܓܘ ܐܚܘܠܬܐ ܕܟܬܘܢ ܢܦܝܠܐ ܝܠܗ، ܐܝܢܐ ܡܪܝܐ ܗܘܝܐ ܝܠܗ ܥܡܗ، ܐܝܟ ܕܗܘܝܐ ܝܠܗ ܡܢ ܟܠܗ ܣܗܕ̈ܐ، ܗܘܝܐ ܝܠܗ ܡܢ ܟܠܗ ܩܕܝܫ̈ܐ. ܒܛܠܒܐ ܝܘܚ ܒܝܬ ܨܠܘܬܐ ܕܐܢܝ ܩܕܝܫ̈ܐ ܩܕ ܗܘܝ ܢܛܘܪ̈ܐ ܩܐ ܕܝܢ. ܩܕ ܗܕܟ ܙܐ ܦܐܫ ܩܘܕܡܐ ܐܘܦܢ ܕܘܟܪܢܐ ܕܡܪܝ ܩܘܪܝܩܘܣ ܝܠܗ ܩܐ ܣܥܬ 6 ܒܬ ܥܒܕ ܐܚܟܝ ܨܠܘܬܐ، ܩܐ ܣܥܬ 6 ܒܬ ܥܒܕ ܨܠܘܬܐ ܠܐܟܐ، ܩܐ ܕܐܢܝ ܡܢܘܟܘܢ ܒܥܝ ܐܬܝ ܫܪܟܝ ܓܘ ܕܘܟܪܢܐ ܕܝܗ. ܡܪܝܐ ܗܝܪܢ ܒܨܠܘܬܐ ܘܡܪܝܐ ܒܪܟ ܠܘܟܘܢ. ܐܢ ܐܝܬ ܠܝ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܡܙܡܢ ܩܐ ܕܝܘܟܘܢ ܓܘ ܐܘܢܐ ܡܢ ܒܬܪ ܚܬܝܡܐ ܘܩܪܢ ܐܢܐ ܨܠܘܬܐ ܚܘܣܝܐ، ܛܠܒܚ ܐܢܐ ܘܐܚܬܘܢ، ܡܫܝܚܐ ܡܪܢ، ܡܫܝܚܐ ܡܪܢ.